ᱦᱮᱞᱳ, ᱡᱚᱦᱟᱨ ᱜᱮ, ᱤᱧ ᱜᱮ ᱫᱩᱞᱤ, ᱫᱩᱞᱤ ᱵᱞᱚᱜ ᱪᱮᱱᱮᱞ ᱯᱟᱥᱴᱟ ᱠᱷᱚᱱ ᱥᱟᱱᱟᱢ ᱠᱚᱜᱮ ᱥᱟᱹᱜᱩᱱ ᱫᱟᱨᱟᱢ᱾ ᱟᱨ ᱛᱮᱦᱮᱧ ᱱᱚᱰᱮ ᱦᱟᱹᱠᱩ ᱠᱚ ᱥᱟᱵᱮᱫ ᱠᱚᱣᱟ ᱠᱚ ᱱᱚᱰᱮ ᱱᱚᱣᱟ ᱴᱟᱝᱠᱤ ᱨᱮᱠᱚ ᱫᱚᱦᱚ ᱟᱠᱟᱫ ᱠᱚᱣᱟ᱾ ᱦᱟᱹᱠᱩ ᱠᱚ ᱥᱟᱵᱮᱫ ᱠᱚᱣᱟ ᱪᱮᱫ ᱞᱮᱠᱟ, ᱫᱮᱠᱷᱟᱣ ᱯᱮ ᱟᱯᱮ᱾ ᱱᱚᱜᱼᱚ ᱱᱚᱣᱟ ᱴᱟᱝᱠᱤ ᱨᱮ ᱦᱟᱹᱠᱩ ᱠᱚ ᱟᱲᱟᱜ ᱟᱠᱟᱫ ᱠᱚᱣᱟ᱾ ᱱᱚᱣᱟ ᱴᱟᱝᱠᱤ ᱨᱮ ᱱᱚᱜᱼᱚ ᱱᱚᱣᱟ ᱫᱚ ᱟᱹᱣᱨᱤ ᱠᱚ ᱥᱟᱵ ᱠᱚᱣᱟ᱾ ᱫᱮᱠᱷᱟᱣ ᱵᱤᱱ ᱪᱮᱫ ᱞᱮᱠᱟ ᱠᱚ ᱥᱟᱵᱮᱫ ᱠᱚᱣᱟ᱾ ᱱᱚᱣᱟ ᱫᱚ ᱢᱟᱪᱷᱚ ᱴᱟᱝᱠᱤ ᱠᱟᱱᱟ᱾ ᱦᱚᱸ᱾ ଏ ପିମ୍ପୁଡ଼ି ଦେଖିକି ରେ। ᱱᱚᱰᱮᱱ ᱠᱤᱱ ᱥᱟᱵᱮᱫ ᱠᱚᱣᱟ ᱱᱩᱠᱤᱱ᱾ ମୁଁ ଉପରକୁ ଜମା ଟେକି ନଥାନ୍ତି। ସେଟା ବଡ଼ଟା କି ରାମ? ସିଆଡ଼େ ଦେଇଦେବ। ଏଇଟା କି, ଏଇ କୋଉ ମାଛଟା ଏଇଟା? କଣ କହିଲ? ᱱᱩᱠᱩ ᱱᱚᱰᱮ ᱠᱚ ᱥᱟᱵᱮᱫ ᱠᱚᱣᱟ ᱦᱟᱹᱠᱩ᱾ ଜଳଙ୍ଗ, ଆକୁ କହନ୍ତି ଜଳଙ୍ଗ। ଏଇଠି ଫିଙ୍ଗି ଦବ ନହେଲେ। ସେଟା ଭାଇ ନବ। ଦେ, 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 ମତେ ଦେ। କୁଆଡ଼େ ଯିବ? ରାମ, ମଝିକୁ ଚାଲ, ସେପଟକୁ ଚାଲ। ପିମ୍ପୁଡ଼ି। ହଁ, ମୁଁ ଟିକେ ଚଢ଼ିବି। ଏଇଠି ବସି ଠିଆ ହଉନୁ। ଏଇଠି ପିମ୍ପୁଡ଼ି ହେଇଛନ୍ତି କି କଣ? କଣ ଭିଡ଼ିଓ କରିବି? ହଁ ବା। ଛାଡ଼ି ଛାଡ଼ି। ᱩᱱᱠᱤᱱ ᱩᱱᱠᱩ ᱠᱤᱱ ᱜᱟᱹᱨᱤᱭᱮᱫ ᱠᱚᱣᱟ ᱩᱱᱠᱩ᱾ ᱱᱩᱠᱩ ᱱᱚᱰᱮ ᱛᱤᱱᱟᱹᱜ ᱠᱚ ᱚᱰᱚᱠ ᱮᱱᱟ ᱩᱱᱠᱩ ᱡᱟᱞᱟᱢ ᱨᱮ᱾ କଟକିଆରେ କହିକି କହୁନୁ। ନା, କହିବା, କହିବା। ସାନ୍ତାଳରେ କଣ କହିକି କହୁଛୁ? ଆରେ ସାନ୍ତାଳରେ ଛଡ଼ା ହଉଛି ନା, ତ କହିବା, ସେଟା ବି କରିବା। 31 ହେଇଥିଲା ନା 33? 34। ᱩᱱᱠᱩ ᱛᱚᱨᱟ ᱦᱟᱹᱠᱩ ᱧᱮᱞ ᱫᱟᱲᱮᱭᱟᱠᱚ ᱠᱟᱱᱟ ᱯᱮ᱾ 35। ଏମିତି ଧରିଥିଲେ ଭଲ ହେଇଥାନ୍ତା। ଏଇ କଣକୁ ସବୁ ପଳେଇ ଆସିବ ସବୁ ମାଛ। 37। ମୋ ପାଖରେ ବି ଯାଉଥିବ। ହଁ, ଆସିଯିବ ନା। ଏଟା ବଡ଼ଟା ଧରିବା, ହେ ନା? ନା, ନା, ᱡᱟᱞᱟᱢ ᱨᱮᱠᱤᱱ ᱜᱟᱹᱨᱤᱭᱮᱫ ᱠᱚᱣᱟ᱾ ଏଗୁଡ଼ା କ'ଣ ବଡ଼ ହଉନାହାନ୍ତି? ଏରା ବଡ଼ ହେବେ ଆଉ, ଏରା ଏବେ ପଛେ ପଛେ ଛଡ଼ା ହେଇଯିବେ। ମୋ ମୋବାଇଲ ପାଣିରେ ପକେଇଦେଲା। ମୋ ଫୋନ୍ ଯଦି ମୋବାଇଲରେ ପଡ଼ିଯିବ। ତୁ ଦେନି, ପଡ଼ିଗଲେ ଗଲା, ହେଲା କି? ମୁଁ ଧରିଛି। ଆଉ ନାହିଁ କିଛି, ତୁ ପକେଇଲୁ କ'ଣ ପାଇଁ? ମତେ ବାଡ଼େଇଲୁ। ତୋ ନାଗି ରଖିଛି। ବାବୁ, ଗୋଟେ ରହ, ଗୋଟେ ବଡ଼ ଦେ, ଗୋଟେ ବଡ଼ ଦେ, ସବୁଠୁ ଦେ। ପକେଇଦେଲୁଣି? ଏଇ ପାଣି ପୁରା ଛଡ଼ା ହବ? ନା। ନାଇଁ, ସେତିକି ରହିବ। ଏଗୁଡ଼ା ପୁରା ଅସନା ହେଇଯାଇଛି। ଭିଜି ଗଲାଣି ମୁଣ୍ଡ ଯାକେ। ଶୁଣୁ, ଏ ଯେ, ଏଇ ଶୁଣୁନ, ଯୋଉ ନାଳରେ ଯେମିତି ଧରନ୍ତିନି, ପୁରା ତଳକୁ କରିକି ତଳକୁ ମଶାରୀଟା ସେମିତି କରୁନ। ତମେ ତ ହାଲକା କରିଦଉଛ। ମୁଣ୍ଡ ବୁଡ଼ି ଯାଉଛି। ମୁଣ୍ଡ ବୁଡ଼ି ଯାଉଛି କେମିତି? ଇଏ ତ ସଫଲ ଖାଇକି ଧରୁଛି। ପାଟିରେ ସେ ପାଣି ପୁରେଇ ଦେ, ଭଲ ଲାଗିବ ଟିକେ। ᱩᱱᱠᱩ ᱪᱮᱫ ᱞᱮᱠᱟ ᱠᱚ ᱥᱟᱵ ᱠᱮᱫ ᱠᱚᱣᱟ, ᱩᱱᱠᱩ ᱧᱮᱞ ᱫᱟᱲᱮᱭᱟᱠᱚ ᱠᱟᱱᱟ ᱯᱮ᱾ ଗୋଟେ ବଡ଼ ଇଏ ଦିଅ, ମୁଁ ତାକୁ ଜାଲାମ ତେ। ଏଠି ଛଡ଼ା ହଉଛି ନା? କେତେ ହେଲା ବାବା ତୋର? ନାଇଁ, 29। 39। 39, 39। ଗୋଟେ ସବୁଠୁ ବଡ଼ ଯୋଉଟା। 40। ଆସିନି ସାର୍ ଏଠି। ଆସିନି। ସେଟା ଯୋଉ ଧରିକି ଦେଲ। ଯୋଉଟା ବି ଆସିନି। 40। ସାର୍ କୁ ଆଉ ᱱᱩᱠᱩ ᱱᱚᱰᱮ ᱠᱤᱱ ᱥᱟᱵ ᱠᱮᱫ ᱠᱚᱣᱟ᱾ ᱠᱚᱢ ᱜᱮᱭᱟ ᱠᱚ ᱱᱤᱛᱚᱝ ᱫᱚ, ᱟᱹᱰᱤ ᱰᱷᱮᱨ ᱠᱤᱱ ᱥᱟᱵ ᱠᱮᱫ ᱠᱚᱣᱟ, ᱚᱸᱰᱮ ᱠᱚ ᱟᱲᱟᱜ ᱟᱠᱟᱫ ᱠᱚᱣᱟ᱾ ଆର। 44, 46, 47।